ܫܡܡ ܚܣܝܢܐ، ܗܘܝ، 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 ܕܠܠ، ܗܘܝ، ܕܠܠ. ܥܠ ܩܘܠܐ ܕܩܐ ܩܘܢܐ، ܐܬܪܝܢܐ ܒܟܝܢܐ، ܗܘܝ، ܗܘܝ، ܕܠܠ، ܗܘܝ، ܕܠܠ. ܐܝܕܟ ܒܐܝܕܘܬܝ ܚܒܝܒ، ܬܝܙܢܘ ܒܢܨܝܒܝ، ܗܘܝ، ܗܘܝ، ܕܠܠ، ܗܘܝ، ܕܠܠ. ܢܘܩܚܝܢܐ ܗܘܐ ܫܦܝܬܘ، ܡܝ ܗܘܐ ܛܘܪܥܕܝ، ܗܘܝ، ܗܘܝ، ܕܠܠ، ܗܘܝ، ܕܠܠ. ܦܪ̈ܓܢܢ ܡܝܩܪ̈ܐ، ܟܠܢ ܒܐܪܟܚ، ܛܘܪ ܥܒܕܝܢ ܒܡܫܬܘܬܗ ܕܣܝܡܘ ܐܕܝܘܡ ܗܪܟܐ. ܗܘܝܠܢ ܓܕܘ ܕܚܕܪܝܢܐ ܗܪܟܐ، ܘܗܘܝܠܢ ܓܕܘ ܣܐ ܕܠܘܩܝܢܐ ܒܚܕ ܡܥܠܡܐ ܕܟܬܢܐ ܐܪܟܚܘܝܐ ܕܐܬܢ ܡܘܣܘܐ، ܕܐܬܢ ܡܝ ܓܘܠܘܬܗ ܠܣܘܥܪܘܬܗ، ܚܕ ܡܢܝܗܝ ܪܘܒܝܢ ܐܝܕܝܢ ܕܒܦܬܐ. ܒܫܝܢܐ ܫܠܘܡܐ ܪܘܒܝܢ. ܬܘܕܝ ܓܠܒܐ. ܟܘܡܢܘ ܐܝܢܐ ܐܩܠܐ ܩܡܝܬܐ ܝܘ ܟܘ ܕܘܥܪܐ ܕܗܪܟܐ ܠܝܩܪܝܬܘ ܕܐܢܐ ܒܘܬܐ ܕܟ ܟܘܬܬ ܒܣܘܥܪܘܬܗ ܝܩܪܝܬܘ ܕܝܡܘܟ ܕܒܒܘܟ. ܐܝ ܛܒܝܥܘܬܗ ܘܐܝܢ ܬܪܝܟܝܕܘܟ ܗܘܐ ܡܢܝܘ ܗܘ ܠܥܕܘ؟ ܐܠܘ ܚܝܡܘ ܝܘ، ܒܣܡܬܘ ܝܘ، ܓܠܒܐ ܒܣܡ ܠܝ ܝܩܪܝܬܘ. ܐ ܕܝܪܐ ܟܠܢ، ܐ ܕܝܪܐ ܬܢܝ ܟܠܗ، ܝܗܘܐ ܓܠܒܐ ܒܣܡ ܠܝܘ. ܓܠܒܐ ܒܣܡ ܗܘ ܠܥܕܘ. ܝܥܢܝ ܟܪܚܡܬܘ ܚܝܡܘ ܡܥܢܝ ܕܐ؟ ܐܝ، ܘܚܝܡܘ ܐܠܘ ܒܣ ܒܘ ܚܝܡܘ ܟܦܫܢܘ. ܒܣ ܗܘ ܚܝܡܘ ܕܗܪܟܐ ܠܐ ܬܝܘܟ ܕܐܣܦܢܝܐ ܘܬܢܝ ܕܡܝܕ ܠܗܘܐ ܕܘ ܝܡܘ ܡܨܥܘܝܘ. ܝܥܢܝ ܠܝܬܘ ܦܘܟܬ ܪܛܝܒܘܬܗ ܒܗܘܐ ܓܘܠܝܕܘܟ ܠܐ ܟܥܘܨܢ، ܠܐ ܬܝܘܟ ܡܥܓܙܢܘܟ ܬܡܘ ܟܘܡܢܘ. ܗܝ ܝܘ، ܐܝ. ܠܘ ܗܘܐ ܒܣܡܬܘ ܗܪܟܐ ܓܠܒܐ. ܠܐ ܬܝܘܟ ܬܠ ܕܘܟܬܘ. ܐܘܟܝ. ܘܡܘܙܘܓܘ ܘܟܠܝܡܐ ܕܗܪܟܐ، ܐܘܟܐ ܒܣܝܡܐ ܟܬܠܗ ܛܥܡܘ غير شكل، ܟܬܠܗ ܗܘܐ ܨܦܝܬܘ، ܠܝܬܘ ܥܓܩ ܦܘܪܘܪܢܝܢܓܪ. ܐܢ ܢܘܫ̈ܐ ܕܗܪܟܐ ܕܪܒܘ ܚܙܝܠܘܟ ܘܥܡܘ ܘܐܗܠܬܟܘ، ܝܥܢܝ ܗܘܟܐ ܣܘܨܝܠܐ ܠܝܒܐ ܬܢܝ ܟܘܡܪ. ܐܠܘ ܦܨܘܚܢܘ، ܟܚܘܙܝܢܐ ܥܘܕܘ ܥܠܝܡܝܢ ܕܐܢ ܢܥܝܡܐ، ܥܘܡܪܝܐ 5 ܫܢ̈ܐ ܡܕܐ ܟܡܫܓܘܠܝ ܘܠܝܫܘܢ ܣܘܪܝܘܝܘ. ܟܚܘܙܬܐ ܡܠܦܠܪ ܘܐܠ ܟܡܫܓܘܠܝ ܕܡܐ ܕܘܠܐ ܝܘ ܟܬܠܢ ܥܘܕܘ ܗܪܟܐ. ܝܥܢܝ ܗܕ ܟܘ ܡܦܬܟܪܬ ܒܐܢ ܢܥܝܡܐ ܕܐܢ ܩܕ ܢܦܩܬ ܩܡܘ ܬܪܥܬܟܘ ܒܣܘܕܪܬܐ ܠܗ ܟܚܘܙܬ غير ܡܘܣܘܐ ܕܝ ܠܐ ܟܡܫܓܘܠܝ ܥܡ ܚܕܘܕܐ. ܗܝ. ܘܗܪܟܐ ܟܘܬܬ ܟܚܘܙܬ ܟܠܘ ܠܝܫܘܢܬܐ، ܥܠܝ ܐܪܥܬܐ، ܒܘ ܥܦܪܬܐ. ܐܝ، ܚܟܘܐ ܝܥܢܝ ساكن ܟܝܟܐ. ܚܟܚܘܫܘ ܝܥܢܝ ܗܫ ܟܠܢ ܘܠܝܫܘܢܝܕܢ ܟܡܫܓܘܠܝ، ܥܠܝܡܐ ܟܡܫܓܘܠܝ، ܐܟܟܟܬ ܟܡܫܓܘܠܝ، ܟܠܗ ܟܡܫܓܘܠܝ ܘܠܝܫܘܢ ܣܘܪܝܘܝܘ، ܘܬܘܪܟܘܝܘ ܣܬܠܘ، ܠܘ ܟܡܫܓܘܠܝ ܠܗ ܚܩ ܥܣܟܐ ܝܥܢܝ، ܘܣܘܪܝܘܝܘ ܟܡܫܓܘܠܝ ܠܗ، ܗܘ ܚܟܘܐ ܦܨܝܚܘܝܘܬܘ. ܥܠܝܡܐ ܕܥܘܡܪܘܟ ܐܚܪܘܢܝܕܘܟ ܕܟܬܬܘ ܒܘܣܘܐ ܕܟܬܬܘ ܒܬ ܟܘܬܐ ܒܓܘܠܘܬܘ، ܡܢ ܟܡܫܓܘܠܝ، ܡܢ ܟܡܦܬܟܪܝ ܥܠ ܛܘܪ ܥܒܕܝܢ، ܝܥܢܝ ܠܝܬܠܢ ܩܪ̈ܝܘܬܐ ܓܠܒܐ ܟܕ ܐܪܟܐ ܟܕܝ ܚܪܒܠܐ ܕܟܬܢܐ ܥܡܝܪ̈ܐ، ܐܚܪ̈ܢܐ ܓܠܒܐ ܡܢܗ ܚܠܢ. ܡܢ ܟܡܦܬܟܪܝ، ܝܥܢܝ ܡܢ ܟܒܥܝ ܟܡܝܬܫܓܠ ܕܡܝܣܡ ܠܫܢ ܕܠܙܐ ܡܝ ܕܝܢܐ؟ ܐܠܘ ܗܝܘ، ܟܝܟܐ ܟܙܝܘ ܟܡܝ، أغلب ܡܢܗ ܟܡܝ ܦܩܪ̈ܝܐ ܝܘ، ܠܘ ܦܐܫ ܡܝܕܐ ܒܩܪ̈ܝܘܬܐ، ܗܡܐ ܚܬ ܚܘܙܐ. ܐܬܢ ܘܚܙܠܗ؟ ܗܝܘ، ܠܘ ܚܙܠܗ، ܒܣ ܓܓܠܝܐ ܝܘ. ܬܪܘ ܐܬܢ، ܬܪܘ ܡܚܬܝ ܪܓܠܘܬܝܐ ܒܝ ܩܪܝܬܘ، ܬܪܘ ܚܘܙܢ ܗܢܟ ܪܘܚܝܐ، ܐܝܙܐ ܪܚܡܝ ܩܪܝܬܘ ܠܘ ܟܪܚܡܝ. ܗܝܘ. ܟܬܐ ܣܪܛܘ ܥܬܝܩܬܘ ܟܡ ܒܘ ܣܘܝܕܝ ܦܘܪ ܕܘܡܪ، prejudice، ܦܘܪ ܕܦܛܐ ܕܡܢܝ ܐܪܢ ܘܠܐ، ܘܝܐ ܡܘ ܒܒܐ ܘܢܘܫܐ ܡܪܢܐ ܗܘܚܐ ܠܘ ܟܕܥܝ ܒܣ ܦܐܫ ܣܪܛܝܐ ܠܘ ܟܕܥܝ ܥܒܕܘ ܡܫܟܠ ܡܚܠܦܘ. ܝܥܢܝ ܥܒܕܘ ܚܪܘ ܨܠܘܢܢܘ ܗܪܟܐ ܟܬܘ ܟܕ ܨܠܘܢܐ ܕܐܘܪܘܦܐ. ܗܝܘ، ܗܝܘ. ܚܒܪܘܟ ܝܘ. ܝܥܢܝ ܠܝܬ ܢܘܫܐ ܚܕ ܡܦܬܟܪܢ ܘܠܐ group ܡܝܕܐ، ܕܥܪܝܢܐ ܠܕܟܘܬܢܐ ܟܣܝܡܝܢܐ project ܡܝܕܐ، investment، ܝܐ ܡܝܕܘܢܐ ܘܚܦܠܢ، ܠܟܡ ܝܬܫܓܠ ܗܢܟ. ܠܘ، ܠܘ، ܟܝܬܘ ܗܢܐ ܡܘܗ ܠܝܕ ܡܓܓܠܝ ܐܡܝܐ، ܢܩܐ ܡܚܘܐ ܣܪ̈ܛܘܬܐ ܒܡܪܕܐ ܘܛܘܪ ܥܒܕܝܢ ܐܕܘܟܘܬܢܝ، ܐܕܘܟܘܬܐ ܫܦܝܪܐ ܥܒܕ ܟܝܬ ܣܝܒܠܝܣܚܘܢ ܪܒܘ ܓܘܝܐ ܠܘ ܩܪ̈ܝܘܬܐ، ܥܒܕ ܟܕ ܡܪܕܐ ܐܘ ܡܕܝܕ، ܟܚܘܙܢ ܟܡܒܣܡ، ܟܪܚܡܝ ܓܠܒܐ ܗܡܐ. ܠܘ ܟܘܕܥܢܐ، ܩܪ̈ܝܘܬܐ ܐܘܚܐ، ܠܟܪܚܡܝ ܟܡܝ ܦܩܪ̈ܝܐ. ܐܝܢܐ ܩܕ ܗܢܝ ܐܣܘ، ܕܡܝܢܐ ܟܕ ܩܪ̈ܝܘܬܐ ܐܚܪ̈ܢܐ ܕܠܝܬܐ ܦܐ ܡܫܬܘܬܘ ܘܥܡܘܕܘ ܘܢܥܝܡܐ، ܥܠܝܡܘܬܘ ܢܥܡܬܘ، ܩܪ̈ܝܘܬܐ ܐܚܪ̈ܢܐ ܩܕ ܠܐ ܕܘܥܪܐ ܢܘܫܐ، ܐܝܢܐ ܩܝܘ ܟܘܕ ܙܢ ܡܝ ܕܝܢܐ، ܝܥܢܝ، ܗܬܘ ܥܠܝܡܘܬܘ، ܝܥܢܝ، ܢܘܫܐ ܠܟܡ ܡܫܓܠ ܒܘ ܡܝܕܢܐ. ܠܘ، ܕܠܘ ܐܡܝܢܢ، ܝܥܢܝ، ܠܝܬ ܠܟܬܘܐ ܩܪ̈ܝܘܬܐ. ܐܚܢܐ ܟܘܝܢܐ ܘܝܢ ܪܚܘܢ ܕܟܘܬܐ، ܝܥܢܝ. ܐܘܟܝ. ܥܘܕܘ، ܒܘ ܙܒܢܘ ܕܗܘܝ ܠܘܟ ܗܪܟܐ ܘܕܘܥܪܬ، ܡܢ ܓܕ ܡܚܟܬ ܠܚܘܪܢܐ ܕܘܟ، ܝܥܢܝ، ܡܢ ܡܫܚܠܦ ܓܒܘܟ ܣܪܛܘ، ܒܠܟܐ ܢܘܬܪܬܘܐ ܡܝܕܐ، ܥܘܕܘ ܡܚܠܦ ܡܝܕܐ ܓܒܘܟ ܐܘܚܐ؟ ܐܠܘ، ܕܪܚܡܝ ܫܡܫܘ، ܬܪܘ ܐܬܢ ܠܘܐܬܪܘ. ܕܪܚܡܝ ܘܠܝܫܢܬܐ، ܬܪܘ ܐܬܢ ܠܘܐܬܪܘ. ܕܡܝ ܒܚܪ ܠܝܬܘ، ܝܡܘ ܠܝܬܘ، ܡܓܕ ܡܬܐ؟ ܐܠܘ ܟܠܢ ܡܝܐ، زحف. ܟܠܢ ܡܝܐ. ܬܪܘ ܫܘܬܢ ܡܝܐ، ܟܢܩܐ، ܝܡܘ، ܕܠܘ ܘܠܐ ܬܪܙܢ ܢܨܝܒܢ، ܟܠܢ ܡܝܐ ܙܠܝ ܠܗ، ܡܝܐ ܚܝܘܪܐ ܬܡܘ. ܬܪܙܢ ܬܡܘ، ܝܬܒܝ ܬܡܘ، ܕܘܟܠܝ ܘܡܘܟܠܬܐ، عايشي. ܥܘܕܘ ܟܘܚܙ ܣܬܣܐ ܟܝܬ ܫܝܢܘ ܗܪܟܐ، ܝܥܢܝ ܒܝܘܛܘ ܘܡܝܕܘܢܐ ܟܕ ܫܩܕ ܬܠܬܐ ܕܠܝܬܘ، ܐܬܣܐ ܟܘܛܪܝܘ ܟܘܡܢܘ ܓܠܒܐ ܢܘܫܐ ܟܬܘ ܐܬܢ، ܣܡܐ ܣܘ ܥܘܪܘܬܘ ܠܕܟܘܬܢܝ ܒܣܘܟ، ܝܥܢܝ ܙܕܡܐ ܫܩܕ ܬܠܬܐ ܕܓܠܒܐ. ܗܝܘ، ܫܪܘܠܘ ܝܘ، ܗܡܐ ܚܝܪܘܬܘ ܝܘ ܗܪܟܐ، ܚܟ ܚܘܙܐ ܟܘܬܐ ܡܘܣܘܝܬ ܠܗܪܟܐ، ܐܝ ܗܘܐ ܒܣܡܬܘ ܝܘ، ܟܠ ܟܡܓܓܘܠܝ ܘܠܝܫܘܢܝ ܕܘܟ، ܚܟ ܕܘܪܝ ܫܠܘܡܘ ܠܐܢܣܢܐ ܕܟܝܬ ܒܩܪ̈ܝܘܬܐ. ܘܗܕܟܐ ܕܥܠܝܡܘ ܕܝܠܝܦܐ ܬܘܣܪܝܘ، ܥܘܕܘ ܕܠܕܥܬܘ ܐܟܕܡܬܘ، ܐܝ ܕܪܒܘ ܡܫܓܢܘ ܥܡܢܝ، ܡܚܝܨܬܐ ܪܘܚܘܟ ܬܘܝܪܘܢ ܘܩܘܨܘ ܝܥܢܝ، ܠܘ؟ ܐܝ. ܗܝܘ، ܐܝ. ܐܘܟܝ، ܟܘܫܘܪܘ ܪܘܒܝܢ، ܬܘܕܝ ܓܠܒܐ، ܥܒܪ ܪܩܕܐ ܗܪܟܐ ܒܓܝܐ ܕܘܢܐ. ܫܝܢܐ. ܥܘܕܘ ܟܝܬ ܥܡܝܢܐ ܘܡܓܒܝܘ ܘܡܘܚܬܪ ܕܝ ܚܪܒܠܐ ܡܪ ܪܘܓܐ ܟܢܪ ܕܒܝ ܓܡܫܘ ܕܟܬܘ ܒܥܝܢܝ ܙܒܢܐ ܘܒܒܘ ܕܝ ܟܠܘ ܕܝ ܡܫܬܘܬܘ ܕܕܝܡܐ ܕܡܛܝܒܝܢܐ ܕܚܕܝܪܢܐ ܒܐ. ܡܪ ܪܘܓܐ ܒܩܡܝܬܘ ܕܝܢܐ ܬܗܢܝܘܬܘ ܥܠ ܐܘ ܟܠܝܠܘ ܕܝ ܟܟܟܝܕܘ. ܝܠܐ ܡܕܡ ܚܘܒ ܫܝܢܐ ܐܬܝܬܘ. ܬܘܕܝ ܠܘܟ ܣܬܐ. ܟܚܘܙܝܢܐ ܦܨܝܚܘܬܘ ܪܒܬܘ ܐܝܢܐ ܩܐ ܕܝ ܥܠܝܡܘܬܐ ܕܢ ܒܩܪ̈ܝܘܬܐ ܕܟܕ ܐܪܟܐ ܚܘܢܝ ܕܟܬܢܐ ܥܡܝܪ̈ܐ ܕܟܘ ܓܒܪܝ، ܕܟܘ ܠܗ ܢܥܝܡܐ، ܟܘ ܠܗ ܥܡܘܕܐ. ܡܟ ܡܦܬܟܪܘ ܐܝ ܥܠܝܡܘܬܘ، ܝܥܢܝ، ܟܝܬܘ ܢܦܘܩܘ ܬܗܙܝܡܘ ܘܠܐ ܦܝܘܫܐ ܝܢܐ ܗܪܟܐ ܡܢ ܝܘܡܐ ܕܟܝܬܐ ܕܝܘܡܐ؟ ܢܦܘܩܘ ܠܝܬܘ، ܗܪܟܐ ܟܦܝܫܝ، ܥܘܡܪ ܒܝܬܘܟ ܘܕܓܘܢ ܕܝܕܢ ܣܬܢܐ، ܟܠ ܫܬܘ ܟܘܬܢ ܟܡܥܡܪܝ ܐܫܬܘ ܫܒܥܘ ܒܘܬܐ ܚܬܐ، ܟܠ ܒܝܬܘ ܒ65,000 ܝܘܪܘ، ܒ70,000 ܝܘܪܘ، ܓܒܝܢܐ ܠܝܬܘ ܗܘܚܐ ܬܗܙܝܡܘ، ܟܬܠܢ ܟܠܝܬܘ ܕܡܝܢܐ ܟܬܘ ܣܝܡܘܦܘܬܘ ܚܘ ܕܪܒܘ، ܚܕܘ ܡܐ عائلة ܕܬܣܬ ܕܥܝܪܘ ܡܢ ܣܘܝܣܪܐ ܘܟܝܬ ܬܪܬܝ ܚܪܢܐ ܣܬܐ ܟܒܥܝ ܕܦܝܫܝ، ܘܟܝܬ ܚܕܘܣܬܐ ܓܘ ܟܡܢܬ ܝܘܡܐ ܣܘܪܝܐ ܗܐ ܣܬܐ ܟܒܥܝ ܕܦܝܫܝ ܛܘܪܠܐ ܬܡܘ، ܓܕܘܬܐ ܠܢ ܟܝܦܐ ܕܝܘܡܐ ܕܦܘܫ ܒܪܒܘ ܣܬܐ ܐܪܒܥ عائلات. ܘܟܒܥܝܢܐ ܠܒܕܒܐ ܣܬܐ ܕܦܘܫ ܒܐ ܒܚܘ ܫܠܡܘ ܝܘܡܘ ܕܥܝܪܝ، ܗܢܝ ܚܨܪ ܫܢܐ ܕܝܘܡܘܬܐ ܕܥܝܪܝ ܠܩܪܝܘܬܢܝ، ܐܚܘ ܐܝ ܡܙܪܥܐ ܕܩܪܝܬܐ ܕܢܝܘ، ܗܐ ܫܠܘ ܛܘܪܝ ܠܚܠܝܬܘ. ܘܬܘܕܝ ܐܠܗ ܒܕܒܐ ܣܬܐ ܟܒܥܝܢܐ ܒܘܣܬ ܘܣܬܢܐ ܕܘܠܐ ܬܠܘܬ ܐܪܒܥ عائلات رسمي، ܗܘܢ ܐܢܐ ܕܪܣܬ ܡܩܝܕܐ ܗܪܟܐ ܘܗܘܢ ܗܪܟܐ. ܘܒܘ ܣܕܪܝ ܟܝܬܘ ܥܕܘ ܬܠܘܬ ܓܝܢܐ ܛܘܘܢܐ غلبة، ܟܘܥܕܘ ܓܕܘܬܐ ܚܕܘ ܚܪܬܘ ܬܪܬܝ ܣܕܪܝ ܬܘܢ ܐܪܒܥܐ ܚܡܫܬܐ ܬܡܘ، ܘܝܗܝ ܒܝ ܪܒܬܘ ܕܟܬܠܢ ܡܚܪܐ ܡܫܟܝܐ. ܐܪܒܥܐ ܚܡܫ عائلة ܕܘܬܢ ܝܘܬܒܝ ܒܩܪܝܬܬܐ ܘܡܚܘܝܢܐ ܕܪܣܬܐ ܬܡܘ، ܘܕܙܢܘܬܝܢܐ ܣܚܕܘܕܐ ܘܙܝܪܝܢܢ ܕܠܘ ܛܘܪܢܐ ܩܪܝܘܬܢܝ ܚܠܝܐ. ܟܘܬܠܢ كيف، ܝܥܢܝ ܠܘ ܡܝܕܢܘ. ܘܐܚܢܐ ܕܝ ܚܪܒܠܐ ܫܟܘܪ ܡܢ ܕܐܠܗܐ ܗܕܝܘܡܐ ܓܡܘܚܝܢܐ ܒ415 ܢܦܘܣܐ ܟܬܝܒܐ. ܘܐܢ ܢܩܨܢܝܐ ܕܝܕܢ ܗܕܝܐ ܕܝ ܟܢܐ ܟܘܢ، ܟܣܡܠܐ ܠܢ ܠܝ دولة صالون ܕܝ ܡܬܥܙܝܐ ܣܬܢܐ، ܘܣܡܠܐ ܢܝܠܢ ܠܝ ܩܪܝܬܘ ܣܬܢܐ صالون ܕܡܫܬܘܬܐ، ܘܟܘܒܥܝܢܐ ܒܦܝܠܢܢ̈ܐ ܕܩܘܡܝܢܐ ܒܬܪ 20 ܝܘܡܐ ܝܪܚܘ ܕܣܝܡܝ ܝܕܪ ܒܝܕܢ ܣܬܐ، ܓܡܪܓܥܝܢܐ ܠܒܝܢ ܕܝ ܩܪܝܬܘ ܣܝܡܝܢܐ ܠܗ ܟܘܠܐ ܣܬܐ، إن شاء الله ܣܝܡܝܢܐ ܠܗ ܟܘܠܐ ܦܪܟܪ ܬܫܝ. ܐܫܩܕ ܕܙܝܢܘ ܣܝ جمهور ܒܫܩܢܝ ܡܠܘ ܡܢܘ ܟܘܒܥܝܢܐ ܣܝܡܬܠܢ ܡܥܘܢܬܠܢ، ܐܘܡܪ صالون ܓܣܡܢܘܟܘ ܐܕܪ ܒܬܟܘ ܣܬܢܐ، ܘܡܕܐ ܕܦܐܫ ܒܝܢ ܕܝ ܩܪܝܬܘ كيف ܣܬܐ ܓܣܝܡܝ ܠܢܐ، ܘܐܚܢܐ ܝܥܢܝ ܥܕܘ ܪܕܝܢܐ غلبة ܛܘܘܢܐ ܗܘ ܚܕ ܡܫܟܪܝܢܐ ܐܠܗܐ ܘܛܪܘܝ ܕܣܚ. ܗܬܘ ܕܘ تلفزيون ܘܟܠ ܚܘܣܬܐ. ܬܘܕܝ ܕܣܚܬܪ، ܗܪܟܐ ܥܕܘ ܟܝܟܐ ܟܝܬܘ ܗܕܢܬܘ، ܝܥܢܝ ܐܫܩܕ ܬܠܬܐ ܕܐ ܐܝܢܐ ܩܕ ܗܝܘܐ ܒܘܠܒܘܠܐ ܡܝܕܘܢܐ ܒܠܟܝ ܕܘܣܐ ܢܘܩܨܘܐ ܟܬܘ ܟܚܙܝܢܘ ܐܝ ܕܘܣܐ ܙܝܕܘ غلبة ܕܟܘܬܐ. ܒܠܟܝ ܗܝܘ ܒܬ ܟܘܬܐ، فقط ܐܚܢܐ ܕܝܕܢ ܓܝܢܐ ܠܘ ܢܩܝܨܘܐ، ܝܥܢܝ ܠܘ ܢܩܝܨܐ، ܩܪܝܬܘ ܥܡܪܬܘ ܣܬܘ ܩܝܛܘ. ܠܛܘܪ ܥܒܕܝܢ ܟܘܠܗ، ܝܥܢܝ ܥܡܐ ܡܟܠܝܘܐ ܠܝ ܕܘܣܐ. ܗܝ طبيعي، ܗܝܘ ܝܫܡܘܟ ܕܝ ܙܘܥܬܘ، فقط ܐܚܢܐ ܓܝܢܐ ܠܬܘ ܫܟܘܪ ܡܢ ܕܐܠܗܐ، ܘܥܠܡܝܕܢ ܟܙܝܘ ܟܘܬܐ، ܘܬܘܕܝ ܐܠܚܘܣܬܐ ܘܐܠܣܬܐ، ܘܥܡ ܚܕܘܕܢܐ ܐܚܢܐ، ܟܝܒܘܟ ܕܡܬ ܐܪܒܘ ܣܬܥܡܝܢܝܘ، ܚܪܒܐ ܡܫܟܣܬܐ، ܘܣܕܪܝܣܬܐ، ܒܕܒܣܬܐ، ܐܚܘܣܬܐ، ܘܐܚ ܚܡܫܬ ܩܪܝܘܬܢܝ ܐܚܢܐ ܕܦܟܪܝܕܢ ܚܝܘ، ܥܡ ܚܕܘܕܢܐ، ܟܘܒܥܝܢܐ ܟܘܠܢ ܣܬܢܐ، ܡܢ ܢܩܨܢܝܐ ܕܗܘ ܕܗܘܝܢܐ ܥܡ ܚܕܘܕܐ ܘܕܣܝܡܝܢܢܐ. ܠܐ ܩܪܝܘܬܐ ܐܚܪܢܐ ܕܠܬܢܐ ܥܡܝܪܐ، ܕܟܬܘܝܢܐ ܡܝܩܡ ܩܪܝܘܬܐ ܪܒܐ، ܕܐܕܝܘܡܐ ܟܘܬܢ ܒܘ ܩܝܛܘ ܒܬܪ ܓܕܘܥܪܝ ܒܣ ܫܠܒܝ ܠܘ ܟܠܝܠܘ ܠܘ ܥܡܘܕܘ ܐܦܐ. ܗܢܝ ܡܢ ܟܠܘܙܡ ܝܣܡܘ ܥܕܘ ܠܫܢ ܕܐܝ ܩܪܝܬܘ ܕܠܘ، ܝܥܢܝ ܕܠܐ ܡܩܛܥܘ ܣܒܪܘ ܡܝܢܐ. ܐܠܗܐ ܕܘ ܓܕܡܝܢܐ ܚܕܘ ܡܢܐ ܐܢܚܠܝܘ. ܟܘܒܥܝܘܢܐ ܗܝܟ ܥܠܡܣܐ ܐܢܚܠ ܕܗܘܝ ܡܘܚܬܪܝܐ ܒܝܕܝܐ. ܗܢܟ ܕܘܒܢܘ قرار ܥܠ ܫܘܓܠܘܢܬܐ ܕܒܝܢ ܕܝ ܩܪܝܬܘ، ܥܠ ܫܘܓܠܬܐ ܕܪܒܘ ܓܡܠܟܘܐ. ܘܗܝܟ ܥܠܡܣܐ ܐܝ ܡܟܠܝ ܢܘܫܐ ܡܕܬܐ ܕܗܘܝ ܥܡܪܝ ܙܢܕܡܐ 65 ܫܢ̈ܐ 70. ܒܣܘܝܟܪܐ، ܒܐܠܡܢܝܐ، ܕܘܬܢ ܗܝܟ ܥܠܡܣܐ ܝܬܒܝ ܒܒܘܬܬܐ ܣܬܘ ܩܝܛܘ ܬܘܢ ܒܩܪܝܬܬܐ، ܢܩܐ ܚܕ ܩܘܕܪ ܙܘܝܪܐ ܕܙܠ ܓܒܝ غلبة ܓܬܘܝ ܡܕܐ ܛܘ. ܗܡܐ ܗܝܟ ܥܠܡܣܐ ܓܕܥܝܢܐ ܟܝܬ ܢܘܫܐ ܬܡܘ. ܠܘ ܕܘܬܘ ܣܬܘ ܟܠܗ ܓܡܐ ܗܙܡܝ ܟܙܢ ܗܘܚܐ ܠܬܝܘ ܛܘ. ܝܥܢܝ ܩܝܡܢܐ ܒܕܘܓܠܐ ܕܡܝܢܐ ܟܠܗ ܦܠܢ ܕܟܬܘ ܡܠܝܬܘ ܦܠܢ ܕܟܬܘ ܗܘܚܐ ܠܬܝܘ ܛܘ. ܡܢ ܟܠܘܙܡ ܝܣܡ ܠܫܢ ܕܗܘܐ ܥܠܝܡܘܬܘ، ܝܥܢܝ ܕܗܘܐ ܒܪܘܚܐ ܘܟܠܝܠܐ ܚܕ ܥܕܘ ܬܪܟܐ، ܝܥܢܝ ܥܕܘ ܒܢܚܠ ܗܢܝ 35 ܫܢ̈ܐ ܙܕ ܟܠܝܠܘ ܘܥܡܘܕܘ ܠܘܝ. ܐܠܗܐ ܫܪܘܠܘ ܠܘܝ، ܒܚܠܘܟ ܟܘܒܥܝܘܝܢܐ ܕܗܘܐ ܘܚܒܝ ܕܪܒܘ ܟܘܐ ܓܒܝܢܐ ܟܠ ܥܨܪܝ ܟܠ ܝܪܚܘ ܟܘܐ ܡܫܬܘܬܘ، ܟܘܒܥܝܘܝܢܐ ܕܗܘܐ ܘܒܢܚܠ ܣܬܢܐ، ܟܘܒܥܝܢܐ ܕܗܘܐ ܒܟܦܪܘ ܣܬܐ، ܟܘܒܥܝܢܐ ܕܗܘܐ ܒܪܒܘ ܣܬܢܐ. ܗܬܘ ܪܢ ܝܕܘܟ ܡܢܝܘ ܠܝ ܥܠܝܡܘܬܐ ܘܠܢܝ ܕܟܬܢܐ ܒܘ ܥܘܡܪܘ ܕܡܡܛܢ ܡܢ ܟܠܘܙܡ ܝܣܡ ܢܘܩܠܝ؟ ܐܠܘ ܗܝܢܐ ܡܢ ܕܗܘܐ ܡܟܠܝ ܕܘܬܐ ܘܝܘܬܘ ܡܘܛܐ ܐܢܐ ܥܝܡܝܕܐ ܘܒܠܟܝ ܚܘܙܢ ܦܝܫܝ ܒܕܘܟܬܘ. ܟܝܟܐ ܝܥܢܝ ܢܩܘܚ ܐܚ ܕܚܕܘ ܡܪܪܟܐ ܕܘܟܬܐ ܕܒܒܝܢܐ ܓܕܝܢܐ ܝܘ ܕܘܟܬܝܕܢܝܘ. ܐܫܪ ܕܦܝܫܝܢܐ ܗܪܟܐ ܒܠܟܝ ܢܩܘܚ ܗܘܚܐ ܗܘܐ ܠܗ وصول. ܠܘ ܢܟܘܐ ܡܥܕܘ ܕܠܘ ܘܠܐ ܒܝܬܘ ܒܕܘܟܬܐ ܕܠܘܬܢ ܝܘܬܒܝ ܘܕܠܙܢ ܘܘܬܢ ܕܠܘ ܚܘܙܢ ܘܫܘܓܠܘ ܟܝܟܐ ܠܘ ܟܘܐ ܛܘ. ܬܘܕܝ غلبة ܟܘܫܘܪܘ ܘܢܩܚܝܬܘ ܒܪܝܟܘ ܟܠܝܠܘ ܕܝ ܒܪܬܝܕܐ. ܐܠܗܐ ܘܣܠܐ ܬܘܕܝ ܐܠܟܘ ܒܡܝܬܝܬܬܟܘ ܬܘܕܝ ܠܘ ܥܠܡܘܕܬܝ ܠܪܟܐ ܕܝܘܡܐ ܠܝ ܡܫܬܘܬܘ ܟܠܗ ܬܘܕܝ ܐܠܟܘ ܣܬܢܐ ܘܡܡܢܘܢ ܦܘܫܘ ܒܫܠܘܡܐ، ܫܠܘܡܐ ܠܚܕܝܪ̈ܐ ܟܠܗ. ܒܫܝܢܐ، ܒܫܝܢܐ. ܕܥܡܝܢܐ ܐܘ ܚܬܢܐ ܕܝ ܡܫܬܘܬܐ ܓܒܪܝܐܝܠ ܝܪܕ ܒܓܠܐ، ܟܡܢ ܠܗ ܐܝܩܪܬܐ. ܓܒܪܝܐܝܠ، ܒܩܡܝܬܐ ܟܡܢ ܠܟ ܬܗܢܝܬܐ ܥܠ ܐܘ ܟܠܝܠܐ ܕܝܘܟ. ܬܘܕܝ ܪܒܐ، ܒܫܝܢܐ ܐܬܝܬܘ ܠܐܬܪܐ ܕܝܕܢ. ܒܫܝܢܐ ܘܒܫܠܡܐ ܘܒܚܣܝܐ ܬܘܕܝ ܠܘܟ. ܐܕܝܘܡ ܡܘܬܝܩܢܐ ܝܘܡܐ ܒܣܝܡܐ، ܝܘܡܐ ܕܐܘ ܟܠܝܠܐ ܕܝ، ܝܥܢܝ ܡܕܝ ܝܘܡܐ ܡܢܩܝܐ ܒܘ ܡܟܬܒ ܙܒܢܐ ܒܚܝܐ ܕܐܘ ܒܪܢܫܐ. ܐܘܟܐ ܡܢ ܟܘܪܘܟ ܫܬܐ ܐܕܝܘܡ؟ ܐܘܟܐ ܝܘ، ܐܫܘܪ ܡܕܝ ܓܠܒܐ ܡܕܟܫܘ ܝܘ ܠܓܢ ܠܐܘ ܒܪܢܫܐ، ܦܨܝܚܘܬܐ ܝܘ. ܒܙܝܢܐ ܕܪܐ ܨܘܒܐ ܗܪ ܟܐ ܢܦܝܘܫܐ. ܝܥܢܝ ܠܬܠܘܟ ܥܕܐ ܒܬܪ، ܠܬܠܘܟ ܢܝܐ ܕܢܦܩܝܬܘ ܠܪܘܐ، ܠܐܘܪܘܦܐ، ܠܫܘܓܠܐ ܡܕܢܐ، ܓܠܘܬܐ ܠܬܠܘܟ؟ ܠܐ، ܫܘܓܠܐ ܕܝܕܢ ܗܪ ܟܐ ܒܩܪܝܬܐ، ܡܕܘܡܝܢܐ ܗܪ ܟܐ ܒܩܪܝܬܐ، ܐܠܢ ܒܣܡ ܝܘ ܐܬܪܐ. ܡܢ ܟܘ ܫܘܓܠܐ ܬܪܟܐ؟ ܥܘܕܘ ܥܣܟܪܢܘ، ܐܬܝܢܘ ܐܙܢ. ܒܘܕ ܥܘܪܘ ܥܪܒܐ ܡܬܝܩܢܘ، ܐܘܕܐ ܚܘܙܝܢܐ ܡܢ ܫܘܓܠܘܢܐ ܗܫܐ. ܥܣܟܪ ܥܘܕܘ ܡܩܐ ܫܬܘ ܦܠܓܐ ܡܩܐ ܝܘ؟ ܥܘܕܘ ܫܬܘ ܝܘ. ܫܬܘ ܝܘ. ܐܘܟܝ. ܟܬܠܘܟ ܪܕܝܬܘ ܡܠܘܟ ܡܢ ܫܘܦܪܬܝ ܟܣܝܡܬ ܡܢ؟ ܡܕܝ ܐܘܟܐ، ܒܘܕ ܥܘܪܘ ܐܘܟܐ ܡܕܝ ܟܣܝܡܝܢܐ. ܚܘܙܝܢܐ. ܝܥܢܝ ܠܝܬܘ ܢܝܫܐ ܕܡܬܘܢܣ ܓܙܝ ܠܐܘܪܘܦܐ ܣܘ ܐܗܠܐ ܕܝܕܝ؟ ܠܐ، ܕܙܝܢܘ ܣܬ زيارة ܟܝܒܝ ܕܙܝܢܘ ܓܒܐ ܕܘ ܐܗܠܐ ܕܝܕܝ، ܙܬܪ ܠܝܬܘ ܦܝܘܫܘ ܠܐ. ܠܝ ܥܠܝܡܘܬܐ ܕܟܬܢܐ ܒܐܘܪܘܦܐ، ܕܟܡܝ ܗܪܟܐ ܘܐܬܪܐ، ܚܕ ܟܡܐ ܕܠܐ ܟܒܥܝܢܐ ܕܙܢ ܠܬܡܐ، ܘܟܬܐ ܣܪܛܐ ܐܘܟܐ ܥܬܝܩܬܐ ܣܪܛܐ ܕܠܬܝܐ ܬܪܝܨܬܐ، ܡܢ ܟܒܥܬ ܕܡܬܠܢܟ ܝܥܢܝ؟ ܬܪܘܬܢ ܒܫܝܢܐ ܐܘܬܢ ܘܐܬܪܐ ܕܝܕܢ ܒܣܝܡܐ ܓܠܒܐ، ܟܬܐ ܕܟܘܬܐ ܠܘ ܟܪܘܟܘ ܣܬܐ. ܒܣ ܟܝܟܐ ܚܝܡܘ ܝܘ ܗܘ ܣܬܐ ܬܪܘܣܝܡܝ إدارة. ܫܓܠܢ ܡܚܕܬܝ ܡܬܡܐ ܘܪܘܒܝܢ ܒܦܬܐ ܟܘܡܪܘܢ ܘܚܝܡܢܘ ܟܝܦܠܝ ܐܝܒܗ. ܐܘܟܐ، ܠܢܘܫܐ ܓܪܘܚܡܝ ܚܝܡܘ ܓܠܒܐ، ܒܣ ܢܘܫܐ ܟܝܬܘ ܕܠܘ ܓܪܘܚܡܝ ܠܗ. ܐܩܪܝܘܬܐ ܕܠܝܬܐ ܦܐ ܥܠܝܡܘܬܐ، ܕܠܝܬܐ ܦܐ ܟܠܝܠܐ ܘܒܝܪܘܟܐ ܘܥܡܘܕܐ، ܗܢܟ ܡܢ ܟܡܬ ܝܥܢܝ، ܡܢ ܟܠܘܙܡ ܣܝܡܝ؟ ܟܠܘܙܡ ܕܥܘܪܝ ܠܪܟܐ، ܕܠܘ ܕܥܘܪܝ ܐܩܪܝܬܘ ܠܘ ܟܘܝ ܡܕܝ ܡܝܢܐ. ܐܘܟܝ، ܠܐ ܛܘܪܝܢܐ ܠܘܟ، ܥܒܪ ܠܝ ܘܨܠܘܢ ܕܝ ܡܫܬܘܬܐ ܕܘܟ، ܬܘܕܝ ܓܠܒܐ ܓܒܪܝܐܝܠ، ܬܘܕܝ ܠܘܟ ܣܬܐ، ܬܘܕܝ. ܡܫܓܠܢ ܥܡ ܢܘܫܐ ܕܗܘܠܢ ܐܢ ܚܠܚܐ ܕܡܬܠܘ، ܕܗܢܝ 35، 30 ܫܢ̈ܐ ܠܐ ܗܘܝ ܠܘ ܥܡܘܕܐ ܘܠܘ ܟܠܝܠܘ ܐܝܒܐ، ܘܐܕܝܘܡ ܗܪܟܐ ܟܝܬܘ ܡܣܘ ܥܘܪܐ ܕܐܬܢ ܡܐ ܘܪܝܦܝ ܟܝܬܘ ܬܪܝ ܢܘܚܠܘܝܐ ܗܪܟܐ، ܓܒܪܘ ܐܝܕܝܢ ܕܒܝ ܣܦܪܐ، ܘܡܠܦܘܢܘ ܥܙܝܙ ܐܩܬܫ ܕܒܝ ܥܡܢܘ، ܠܬܢܝ ܢܘܟܪ̈ܝܐ ܥܠ ܐܢ ܦܪܓܘܢܐ ܕܝܕܢ، ܐܬܪܐ ܣܬܐ ܣܝܡ ܩܒܠܢܘܬܐ ܒܣܪܝܐ ܬܝܒܐ ܥܡܝܗ. ܡܢ ܟܡܝܬܘ ܐܘ ܫܘܠܐ ܕܝܕܢ ܗܢܘ ܐܩܪܝܬܘ ܕܠܘ ܐܝܒܐ ܥܡܘܕܐ ܘܟܠܝܠܘ ܘܥܠܝܡܘܬܐ، ܝܥܢܝ، ܥܬܝܕܘܬܐ ܕܝܕܐ ܥܣܩܘ ܝܘ. ܡܢ ܟܠܘܙܡ ܝܣܡ ܕܡܝܢܐ ܥܠ ܐܢ ܚܠ، ܗܬܘ ܡܢ ܢܘܫܐ ܕܟܘܬܢ ܟܢܐ ܩܘ ܟܬܟܘ، ܝܥܢܝ، ܚܕ ܟܡܬ غيرة ܥܠ ܐܢ ܚܠ ܓܠܒܐ، ܡܢ ܟܠܘܙܡ ܥܕܘ ܣܝܡܘ ܐܢ ܚܠ ܡܬܠܘ؟ ܟܝܒܢ ܒܣ ܚܕ توصية ܕܐܡܪ، ܝܥܢܝ ܠܝܒܢ ܓܒܪܝܢܐ ܬܪ ܢܘܫܐ ܩܡܝܬܘ ܪܘܚܝܢܐ ܠܐ ܩܘܕܪܝܢܐ ܓܒܪܝܢܐ ܐܘ ܐܢܐ ܥܝܡܝܕܢ ܡܘܚܐ، ܠܐ ܟܘ ܩܘܕܢܘ ܕܘܡܢܘ ܟܠܘܙܡ ܕܗܘܐ، ܒܣ ܒܘܥܘܬܘ ܝܘ ܐܘ ܨܒܪܘ ܝܘ ܟܬܠܢ ܝܘܡܘ ܕܐܘܬܐ ܢܘܫܐ ܕܣܘܡ ܒܘܢܘ ܩܘܨܘ ܕܐܡܪ ܐܘܢܘ ܟܣܡܢܝ ܡܫܬܘܬܐ ܕܝ ܐܘ ܡܥܡܕ ܠܗ ܐܘܢܐ ܥܝܡܝܕܝ ܒܐܢ ܚܠ ܕܗܘܐ ܪܡܙܘ ܝܥܢܝ. ܗܘܚܐ ܟܝܒܢ ܕܡܝܢܐ ܒܣ ܐܝ ܕܪܒܘ ܓܡܗܠ ܚܘ ܙܒܢܘ، ܒܣ ܚܕ ܟܝܒܐ ܗܘܐ ܠܗ ܨܒܪܘ ܝܘܡܘ ܕܐܘܬܐ ܢܩܚܬܘ ܕܥܘܡܕ ܢܥܝܡܐ ܐܘ ܡܫܬܘܬܐ ܕܗܘܐ ܒܐܢ ܚܠ. ܚܘܕܡܠܢ ܟܝܒܐ ܕܗܘܐ ܢܥܝܡܘ ܡܕܝܕܢ ܐܘ ܕܡܥܡܕ ܐܘܢܐ ܥܝܡܝܕܐ ܐܘ ܕܣܘܡܘ ܟܠܝܠܝܕܐ ܒܐܢ ܚܠ ܡܕܝ. ܗܢܘ ܐܘ ܪܡܙܘ، ܒܬܪ ܡܘ ܪܡܙܘ ܐܢܐ ܩܠܘ ܟܠܘܙܡ ܢܘܫܐ ܕܟܘܢ ܬܡܐ ܕܟܘܐ ܠܗ ܢܥܝܡܐ؟ ܡܠܦܘܢܘ ܥܙܝܙ. ܐܚܢܐ، ܝܥܢܝ ܒܘ ܦܬܟܪܐ ܕܝ ܐܚܢܐ ܐܝܣܚܬܘ ܕܐܢ ܚܠܘܝܐ، ܐܘ ܐܘ ܚܘܝܕܘ ܕܐܢ ܚܠܘܝܐ ܟܠܘܙܡ ܡܝܢܝ ܕܝܐ initiative ܠܓܢ ܕܘ ܡܝܕܢܘ، ܘܠܘ ܠܐ ܩܘܕܪܝܢܐ ܓܒܪܝܢܐ ܢܘܫܐ ܣܬܐ، ܒܣ ܟܠܘܙܡ ܡܥܘܢܝܢܐ ܐܢ ܢܘܫܐ ܕܟܒܥܝ ܕܥܘܪܝ ܠܪܟܐ ܠܘܐܬܪܘ ܩܡܝܬܘ ܘܠܐܢ ܚܠ، ܗܢܝ ܕܠܬܢܐ ܓܘܝܪܐ، ܕܡܣܥܕܝܢܢ، ܐܝܕܐ ܒܓܒܘܪܘ، ܐܝܕܐ ܒܦܬܘܚܘ ܕܒܘܬܐ، ܐܝܕܐ ܒܝܪܘܟܘ، ܐܝܕܐ ܒܥܡܘܕܘ، ܐܝܕܐ ܡܢ ܕܗܘܐ، ܝܥܢܝ ܦܬܚܝܢܢ ܒܘܬܐ ܚܕܬܐ، ܐܝܢܐ ܩܐ ܒܠܟܝ ܗܘܐ ܒܗܪܘܢܐ ܓܢ ܕܝ ܩܝܬܐ ܕܐܢ ܚܠ ܢܩܚܬܘ ܕܥܘܝܫ ܐܝ ܒܚܝܐ ܡܝ ܒܕܐܝܐ ܝܠܗ ܩܐ ܚܝܬܘ، ܕܥܠܝܡܘܬܘ ܝܥܢܝ. ܕܥܠܝܡܘܬܘ، ܘܕܥܝܫܝ ܐܕܝܐ ܕܒܩܝܬܘ، ܘܕܗܘܢ ܫܬܐܣܬܘ ܠܘ ܥܡܘ ܕܐܘܬܐ ܒܘ ܙܒܢܘ ܕܥܬܝܕ. ܝܥܢܝ ܐܘܢܘ ܗܘܟܐ ܟܘ ܡܘܦܬܟܢܘ. ܐܚܢܐ ܐܣܝ ܥܒܕܬܢ ܠܘܙܡ ܥܘܢܝܢܐ ܐܢܘ ܫܢܝ ܕܟܒܝܥ. ܗܬܐ ܥܠ ܟܠ حال، ܝܥܢܝ ܡܥܕܪܘܢܬܘ ܒܘ ܒܢܝܢܘ ܩܡܘܝܘ ܟܠܘܙܡ ܗܘܝܘ. ܐܝܕܐ ܟܝܬܘ ܢܘܫܐ ܕܟܘ ܒܥܘܕ ܥܘܥܪ، ܘܕܟܬܠܗ، ܝܥܢܝ، ܢܝܐ ܕܐܘܬܐ، ܚܕܝܪܐ ܝܢܐ ܕܟܡܥܕܪܝܢܐ ܠܗ. حتى ܟܝܬܘ ܟܡܘ ܥܠܝܡ̈ܐ ܠܬܢܐ غلبة ܕܡܕܥܪܝ ܠܗ ܠܘ ܐܬܪܘ ܕܡܝܢܐ، ܐܝܕܐ ܡܝ ܩܛܪܘ ܡܝܕܐ ܗܘܠܗ ܡܕܥܪܢܐ ܗܢܟ ܕܡܝܢܐ ܚܟܝ ܒܗ ܡܥܘܢܐ بشكل ܡܝܕܐ، ܛܘܡܐ ܕܠܝ. ܥܠܝܡܘ ܕܗܘܐ، ܡܢ ܚܦܘܬܐ ܕܟܬܠܗ ܟܠܘܙܡ ܕܡܫܝܠܝܢܐ ܐܥܠܝܗ، ܕܩܘܕܪܝܢܐ ܕܡܥܕܪܝܢܐ ܐܝܐ ܡܝܕܐ ܕܗܘܐ، ܝܥܢܝ. ܟܠܘܙܡ ܡܥܕܪܝܢܐ ܣܐ ܐܝܢܐ ܩܐ ܝܘ ܟܡܬܝܩܢܘ، ܩܘܝ ܡܚܝܐ ܣܐ ܟܬܘ، ܚܘܝܐ ܚܝܐ، ܝܥܢܝ، ܒܢ ܚܠ، ولو ܙܥܘܪܐ ܣܐ ܕܗܘܢ، ܝܥܢܝ، ܐܫܡܘ ܢܥܝܡܐ ܕܘܣܐ ܢܥܡܬܘ، ܒܣ ܟܠ ܕܘܣܐ ܪܒܬܘ. ܐܘܟܝ، ܟܬܥܡܝܢܐ ܣܪܟܐ ܐܘ ܐܒܐ ܥܒܕܘ ܡܐܚܘܘ. ܗܝܐ ܡܐܘܓܣܒܘܪܓ ܒܐܚܘܘ ܟܘܬܐ، ܗܬ ܕܥܝܪܐ ܕܠܪܟܐ ܙܒܢܘ ܝܪܝܟܘ ܟܦܝܫܬ. ܙܒܢܘ ܝܪܝܟܘ ܟܘܦܘܝܫܢܘ، ܒܣ ܐܘܢ ܣܐ ܟܘܡܗܙܡܢܘ ܟܬܢܝ ܟܠܗ ܒܘܣܬܘ ܟܡܗܙܡܝܢܐ ܟܙܢ ܢܩܚܪܬܘ ܠܐܘܪܘܦܐ. ܕܘܬܐ ܥܠܝ ܨܠܘܬܘ ܕܩܪܝܘܬܐ ܡܬܝܩܢܐ، ܝܥܢܝ ܠܟܘ ܚܘܙܝܢܘ ܗܝܡܘܢܘܬܘ ܒܘ ܡܝܕܐ ܕܟܘܣܝܡܝܢܐ ܗܘܠ ܕܝܘܡܐ. ܟܘܢܟܘ ܕܡܪܗ ܥܠ ܪܘܚܝ ܕܥܝܪܝ ܣܐ ܡܛܠܐ ܢܥܝܡܬܐ ܢܥܝܡܐ ܠܪܟܐ ܘܝܪܝܘܝ ܢܩܚܪܬܘ ܡܗܙܡܐ. ܒܣ ܐܘ ܡܝܕܐ ܕܟܬܠܢ ܕܟܝܬܘ ܒܩܪܥܝܢܐ ܐܕܝܘܡܐ ܕܟܒܥܝܢܐ ܣܝܡܝܢܐ ܘܕܟܬܝܘ ܒܩܪܥܝܢܐ ܕܡܠܟܘ ܐܝ ܕܘܟܬܬܝ ܕܥܝܫܘ، ܫܒܘܢܐ ܐܝ ܕܘܟܬܬܝ ܕܥܝܫܘ. ܟܠܘܙܡ ܡܝܕܝܢܐ ܡܩܪܝܘܬܢܝ ܕܟܝܬܐ ܦܐ ܚܝܐ ܐܕܝܘܡܐ. ܡܝܕܝܢܐ ܥܠܝܡ̈ܐ ܘܕܡܓܘܪܝܢܢ ܒܩܪܝܘܬܢܝ ܘܕܡܥܘܢܝܢܢ ܡܕܝ ܘܡܥܢܘܝ ܘܕܨܝܕܝ ܕܩܘܕܪܝ ܨܝܕܝ ܪܘܚܝ ܥܠܝ ܪܓܠܘ ܢܩܚܪܬܘ ܘܛܘܪܢܘ ܕܐܙܠܘ ܘܐܝ ܪܝܬܬܝ ܕܥܝܫܘ. ܬܘܕܝܠܟܘ. ܬܘܕܝܠܟܘ، ܬܘܕܝܠܟܘ. ܒܫܘܪܘ ܐܚܢܐ ܟܬܠܢ ܫܘܒܗܘܪܘ ܒܩܪܝܘܬܐ ܕܟܬܢܐ ܗܘܟܐ ܥܡܝܪܐ ܚܕ ܐܪܟܚ ܘܚܕ ܡܝܕܢ ܘܕܩܪܝܘܬܐ ܕܟܬܐ ܦܐ ܗܘܟܐ ܥܡܘ ܡܕܝܕܢ ܦܝܫܝ ܒܘ ܐܬܪܘ ܘܠܡܗܙܡܐ ܘܦܝܫܝ ܫܬܐܣܬܘ ܠܘ ܐܬܪܐ ܕܝܕܢ ܛܘܪ ܥܒܕܝܢ ܒܠܚܣܐ. ܘܗܢܘ ܝܥܢܝ ܟܘܒܝܢܢ ܐܝܩܘܪܘ، ܠܐ ܦܝܫܝ ܗܪ ܟܝܠܢܐ ܘܟܡ ܬܩܕܪܝܢܢ ܒܘܦܝܘܫܬܐ ܕܐܥܐ ܩܪܝܘܬܢܝ ܦܝܫܝ ܥܡܝܪܐ ܘܠܚܠܢ. طبعا ܐܢ ܚܣܬܐ ܠܚܠܝܘ ܦܝܫ ܟܡܘ ܒܘܬܐ ܐܝܒܐ، ܒܣ ܥܠܝܡܘܬܘ ܠܝܬܘ، ܐܕܝܐ ܕܗܬܝ ܢܘܩܨܬܘ ܒܝܢܘܬܝܢܐ، ܘܟܢܛܪܝܢܐ ܡܥܠܝܡ̈ܐ ܕܝܕܢ ܘܚܕ ܟܬܠܗ ܐܢܬܪܣܐ، ܕܐܘܒܥ ܕܘܥܪ ܐܘ ܕܐܘܒܥ ܡܥܕܪ، ܟܝ ܒܡܫܐܠ ܡܚܘܕܪܐ ܕܝܕܢ، ܡܘܚܝܘ ܕܝܕܢ، ܐܚܢܐ ܚܕܝܪܐ ܝܢܐ ܕܡܥܕܪܝܢܢ ܐܘ ܡܝܕܐ ܕܐܘܬܐ ܡܝܢܢ، ܘܝܢܐ ܩܠܝܘ ܢܩܚܬܘ ܒܠܟܐ إن شاء الله ܕܘܥܪ ܘܫܒܚܘ ܕܩܪܝܘܬܐ ܘܕܝܩܝܬܘ ܕܐܢ ܚܣܬܐ ܠܕܘܟܬܐ، ܡܘܦܨܘܚܝܢܐ ܟܠܢ ܩܝܘ ܒܗܘܟܐ ܡܫܬܘܬܐ ܘܥܡܘܕܐ ܘܒܝܪܘܟܐ ܘܒܘܫܟܠܢܘ. ܬܘܕܝ ܠܟܠ. ܬܘܕܝ ܣܓܝ، ܬܘܕܝ ܠܟܠܟܘ. ܝܐ، ܦܪܓܘܢܐ ܡܝܩܪܐ، ܗܪܟܐ ܚܬܡܝܢܐ ܬܚܪܙܬܐ ܕܝܕܢ ܗܬܐ ܗܘܐ ܡܐ ܐܪܟܚ، ܡܝ ܡܫܬܘܬܘ ܕܙܘܓܘ ܕܥܠܝܡܘܬܘ ܗܪܟܐ ܕܗܘܝ ܠܢ ܓܕܘ ܕܚܘܙܝܢܢ ܘܒܣܒܪܘܢܐ ܕܩܪܝܘܬܐ ܕܠܬܣܬܐ ܘܓܕܢܘ ܘܫܢܨܢܘ ܕܐܘܬܢ ܕܗܘܐ ܡܫܬܘܬܐ ܘܟܠܝܠܐ ܘܥܡܘܕܐ ܐܦܐ. ܬܘܕܝ ܣܓܝ، ܦܘܫܘ ܒܫܠܡܐ. حبيب ܬܝܙܢܘ ܕܢܨܝܒܝ، ܗܘܝ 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 ܕܠܠ، ܗܘܝ ܕܠܠ. ܢܘ ܩܚܝܢܐ ܗܘܐ ܫܦܝܬܘ ܡܝ ܗܘܐ ܛܘܪܥܕܝ، ܗܘܝ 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 ܕܠܠ، ܗܘܝ ܕܠܠ. Klassiska Café Husaren i Göteborg.